अरे कौन आज स्कूटी आसी केमी पड़गला कौटी से घर भीतर तू केमी मेडिकल जीवु केमी पड़गलु देखू एपट गला तू गोड़ देखिए कौन कर कौन कौटी देखिए कौटी चप्पल पिंधि चप्पल चप्पल गोटे आलो गोटे खसई देती बोधे चप्पल पिंधि तो पछपटे अच्छी देखिलु कौड़े गला चप्पल बाटे खसई नहीं पिंधिका मो फोन कर आसे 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 अरे मो बाबा आनी तो आसुनु आसुनु बापा आनी आसब आसे आइलु आइलु गोड़ कौट खंडी आई आइलु आइलु हाँ आइलु देखिए आसे आसे आइलु मो धनर कौन हो तू मिमी स्कूटी आइलु रे तो गोड़ किए खंडिया गला केमिति पड़गलु केमिति पड़गलु गोड़ को खंडिया कर चप्पल खंडे कुआड़े पकई नहीं सी आसला मिमी साथ रहा स्कूटी रे गोड़ चप्पल हाँ हाँ देख देख चप्पल बाटर खसई नहीं बापा को कॉल कर आस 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 बदल बसे अरे बापा एना आसो तू आसे चप्पलटा बदल अरे तू आसे चप्पल से जा चप्पल चप्पल आनिक जा जा चप्पल आनिक जा जा चप्पल आनिक जा जा चप्पल पिंधिका आइलु गोड़ खंडिया कर दी जा आइलु आइलु औषध औषध रखी दी थर मो मुंड फुटेल गोड़ खंडिया कलानी एमती है कौन कर तू आइलु आइलु आ रक्त केट जोर बाहरला हाँ तो औष औष लगे आइलु आ लगे आसुनु आम धन पे गोटे जिन रखी आसे अरे मु औष लगे ना आसुनु ये सब पाठ लिखिदेलु हो आस आइल रखी खाइया जिन गोटे आसे रखी आसे शीघ्र अरे ठुंगुलु ये ठुंगुलु किए ठुंगुलु आसे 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 ए खरा को जाना आसे हाँ अरे आसे अरे आइलु ए अरे आइलु साइना आसे हाँ सुनो चले गोड़ के किए खंडे गला हाँ कौन पड़गली हाँ दे मु बैग थोई नहीं सब बड़े गोटे दिन मुंड फटेलु केमी पड़लु किए पेलिला किए पेलिला धन
ହଉ ଗୋଡ଼ ଖଣ୍ଡିଆ ହେଇଯାଇଛି ମୋ ଝିଅର ଔଷ ମାରିଦେଲେ ଭଲ ହେଇଯିବ ହଉ ମୁଁ ଫୁଙ୍କି ଦଉଛି ଓହୋ ଆଉ କିଛି ହବନି କିଏ କଲା କିଏ କଲା ଏ ଅନାଡ଼େ କିଏ କରିଛି କେଉଁ ପିଲା କରିଛି କହିଲୁ ତ ମାରିବା ଛାଡ଼ିବିନି ମୋ ଝିଅକୁ କିଏ ସେ କଲା ଆଉ ଓ ଆମେ ଏନେ ଖାଇବା ମାଛ ଭାତ ତୋର ଫେଭରାଇଟ୍ ଜିନିଷ ମୋ ଧନ ଖାଇବ ଏନେ ପାଣି ପିଇଦେଲୁ ପାଣି ନେ ପାଣି ପିଇଦେ ହଉ ଆଗ ପାଣି ପିଇଦେ ମୁଁ ବୁଝିବି ପାଣି ପିଇଦେ ତୁ ଆଗ ପାଣି ପିଇ ଆରେ ଆଗ ପାଣି ପିଇ ଆଉ ଇଏ ପାଣି ବୋଟଲ ନେଇକି ଆସୁଛି ନେଇଥିଲୁ ପେଟିକିରି ପାଣି ପିଇଦେ ଏନେ ମୋ ଝିଅ ମାଛ ଭାତ ଖାଇବ ଆଉ ଇଏ କ'ଣ କହିଲୁ ପାଣି ବୋଟଲ ଆଣିଛୁ ତ ହଁ କାହିଁ ପାଣି ବୋଟଲ ଆରେ ବୋଉ ଏ ବୋଉ ଭାତ ନେ ମାଛ ସାଇନାର ଆଜି ଭାତ ମାଛ ତରକାରୀ ଭାତ ଆଉ ମାଗୁର ମାଛ ତରକାରୀ ଦେଶୀ ମାଛ ସାଇନା ପୁରା ଆଜି ଉଡ଼େଇବ ଭାତ ନେ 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 ତୁ ପାଣି କେହି ପିଇନି ଅଧାରୁ ଲଙ୍କା ମୁଁ ଖାଇବି ଲଙ୍କା ଆଉ ତୁ କ'ଣ ଏତେ ଭାତ ଖାଇଦେବୁ ନା କ'ଣ ତୁ ମୋ ସାଥିରେ ଖାଉଛୁ ନା ଆଉ କ'ଣ ହୁଁ ତୋର ଦେଖିଲୁ କେମିତି ମାଛ ଭାକୁର ମାଛ ଇଏ ମାଗୁର ମାଛ ତରକାରୀ ଦେଶୀ ଆଉ ମୋର ଏପଟେ ମାଛ ତରକାରୀ ଆଉ ଭାତ ଆଉ ଲଙ୍କା ଗୋଟେ ଆଉ ନା କ'ଣ ସାଇନା ବଢ଼ିଆ ଟେଷ୍ଟି ଲାଗୁଛି ନା ରାଗ କିଛି ନାହିଁ ଆଉ ଲୁଣ ପକେଇବି ତୁ ନେ ଆଗ ନେ ମୁଁ ତଳୁଛି ଆଗ ଖାଇବୁନି ତ ଆରେ ନଉନୁ ନା ରାଗ ନେଇ ନେ କି ରାଗ କରିছিল ସେ ଖାଇଯା ଆଜି କାହିଁ ଖାଉନି ହଁ ପାଣି ଦେଉଛି ଟିକେ ନଉ ପାଣି ବି ବେଶୀ ପାଣି ପିଏ ନା ପୁରେଇକି ଦେବି ଭାତରେ ମାଛ ପୁରେଇକି ଦେବି ହଉନି ଏଇ ନା ମାଗୁର ମାଛ ପୁରେଇ ଯିବା ଏ ଭାତରେ ମାଗୁର ମାଛ ପୁରେଇଛି ଦେଶୀ ମାଛ ଦେହ ପାଇଁ ଭଲ ମାଗୁର ମାଛ ଖାଇଦେ ତାପରେ ଭାକୁର ମାଛ ଦେବିନି ମୋ ଝିଅ ଭାକୁର ମାଛ ଏଇ ଦେଖିଲୁ ଦେଇଛି ଆଉ କେମିତି ଲାଗୁଛି ମାମା କେମିତି ଲାଗୁଛି କେମିତି କହୁ ଟେଷ୍ଟି ଭଲ ଲାଗୁଛି ତ ହଉ